ທີ່ ແລ້ວເຮົາຢາກຜູກຄໍຕາຍ. ເວົ້ານຳຜົວກໍຜົວວ່າບໍ່ມັກ ຜົວວ່າບໍ່ແຍງເຮົາ ແຮງແຕ່ຫຼາຍເທື່ອຫຼາຍທີແລ້ວ ເຮົາຢາກຂ້າໂຕຕາຍ. ຕໍ່ແຕ່ເຮົາລົງມາແຕ່ທຳອິດນີ້ ເຮົາວ່າມັນບໍ່ຄືເກົ່າເລີຍດຽວນີ້ອ້າຍເອີຍ. ຢູ່ກັບແມ່ກັບນ້ອງກໍບໍ່ຖືກ ໃຈກໍບໍ່ມ່ວນ. ແບບວ່າໃນຊີວິດນີ້ຄືຊິທຸກໃຈແຮງນະ ສຳລັບເຈົ້າດຽວນີ້ເນາະ. ແມ່ນອ້າຍ ຈົນບໍ່ມີເລີຍ ບໍ່ມີຄວາມສຸກນຳໝູ່ເລີຍ. ຢາກໄດ້ຜົວໃໝ່ ລູກເດ້ຢູ່ນຳໃຜ ເອົາໄປຫຼາຍກໍດີ ຈັກໜ້ອຍເຂົາເວົ້າເອົາອີກ. ໂອ້. ໂດຍພີ່ນ້ອງ ສະບາຍດີເດີ ສະຫວັດດີພີ່ນ້ອງ FC ພີ່ນ້ອງເບິດສູ່ຜູ້ສູ່ຄົນ ບໍ່ວ່າພີ່ນ້ອງຝັ່ງໄທຝັ່ງລາວ ຕ່າງປະເທດນຳ ພີ່ນ້ອງເອີຍ. ກໍຄືຕອນນີ້ມີເລື່ອງດ່ວນພີ່ນ້ອງເອີຍ ທາງສາວລົດຈະນາເພິ່ນໄດ້ໂທມາຫາບ່າວບອດ ພີ່ນ້ອງເອີຍ. ກໍຄືຜົວຂອງເພິ່ນນະ ໄດ້ກ່າວຄຳວ່າຢາກປະຢາກຖິ້ມສາວລົດຈະນາ ພີ່ນ້ອງເອີຍ ຕອນນີ້ ແລະ ສາວລົດຈະນາເພິ່ນນະຄິດຈະຂ້າໂຕຕາຍ ເພິ່ນວ່າເພິ່ນບໍ່ຈັກແນວເຮັດ ເພິ່ນຮ້ອງໄຫ້ ເພິ່ນກໍເລີຍໂທມາຫາທາງບ່າວບອດ ພີ່ນ້ອງເອີຍ. ບ່າວບອດກໍຈັກຊິຊ່ອຍຈັ່ງໃດ ຕອນນີ້ບ່ອນຢູ່ທີ່ເພິ່ນຢູ່ກໍຄືຢູ່ຈັນທະບູລີ ແຖວເຂດວັດກະທິງ ພີ່ນ້ອງເອີຍ. ຖ້າໃຜຢູ່ໃກ້ແຖວນັ້ນກໍໄປຫາເພິ່ນແດ່ພີ່ນ້ອງ ໄປຊ່ອຍເຫຼືອເພິ່ນແດ່. ອັນນີ້ກໍບໍ່ແມ່ນຄອນເທັນ ແລ້ວກໍບໍ່ແມ່ນຫຍັງພີ່ນ້ອງ ເລື່ອງຈິງ ຊີວິດຈິງພີ່ນ້ອງເອີຍ. ຖ້າໃຜຢູ່ໃກ້ກໍໃຫ້ໄປເບິ່ງຕົວຈິງເລີຍພີ່ນ້ອງເອີຍ. ບ່າວບອດກໍບໍ່ຈັກແນວຊິຊ່ອຍເຫຼືອ ໄດ້ແຕ່ເອົາຄລິບລົງໃຫ້ພີ່ນ້ອງ FC ໄປຊ່ອຍເພິ່ນພີ່ນ້ອງເອີຍ ຖ້າຢູ່ແຖວໃກ້. ເພາະວ່າຫຍັງ ບ່າວບອດກໍບໍ່ຈັກເລື່ອງນຳເພິ່ນນະ ເພິ່ນເປັນຜູ້ໂທມາຫາ ອັນນີ້ກໍເລີຍວ່າເອົາຄລິບມາໃຫ້ FC ຟັງນຳກັນ. ໄປ ໄປຟັງນຳກັນເລີຍພີ່ນ້ອງນີ້. ໂອ້ ເປັນຈັ່ງໃດ ອັນໜ້າທີ່ການງານລາບລື່ນດີຢູ່ບໍ່? ເຮັດບໍ່ໄດ້ອ້າຍ ຝົນຕົກ. ຝົນຕົກລະເຮັດບໍ່ໄດ້ບໍ່ ຢູ່ພຸ້ນກໍໄດ້? ເຮັດບໍ່ໄດ້ລະ. ເອົ້າ ບໍ່ແມ່ນງານຂີດຢາງກໍເຮັດບໍ່ໄດ້ຄືກັນບໍ່ ດຽວນີ້ເກັບໝາກໄມ້ກໍໄດ້? ແຕ່ງກິ່ງທຸລຽນເດ້ອ້າຍ. ໂອ້ ເຮັດບໍ່ໄດ້ ແຕ່ງຕົ້ນມັນນ້ອຍນຳບໍ່? ແມ່ນ ຕົ້ນນ້ອຍຕົ້ນໃຫຍ່ ມັນເຮັດບໍ່ໄດ້ ຕົ້ນມັນລື່ນນີ້. ຕົ້ນປຽກລະມັນຂຶ້ນບໍ່ໄດ້. ມັນແບບວ່າຕົ້ນມັນສ່ວນເກີນລະຕັດຖິ້ມແບບນັ້ນບໍ່? ແມ່ນ ແຕ່ງຂະແໜງມັນນະນະ ແຕ່ງໃບອ່ອນມັນນັ້ນ. ມັນເຮັດບໍ່ໄດ້ ຝົນຕົກປຽກ. ເອົ້າ ແລ້ວເຮັດໃດຊິໄດ້ເງິນເດືອນບາດນີ້? ຈັກແຫຼະ ມື້ເຮັດມື້ບໍ່ໄດ້ເຮັດນັ້ນແຫຼະ ອ້າຍທຸກ ອ້າຍເອີຍ ຢູ່ທາງນີ້ກະ. ໂອ້ ເປັນເງິນຊື້ເຂົ້າຈົນບໍ່ມີນີ້ ເຖົ້າແກ່ບໍ່ໃຫ້ເບີກນີ້. ເຖົ້າແກ່ເພິ່ນກະ ອັນ ບໍ່ຄ່ອຍມີປານໃດບໍ່ ຫຼືບໍ່ໃດ? ແມ່ນ ຫາກະເພິ່ງມານີ້ ເຮັດງານກໍບໍ່ໄດ້. ອໍ ຝົນຕົກຕະຫຼອດ. ຢູ່ເມືອງຈັນພຸ້ນບໍ່ດຽວນີ້? ແມ່ນອ້າຍ. ຢູ່ແຖວວັດກະທິງແທ້ບໍ່ ເຈົ້າຢູ່ນະ? ແມ່ນ ຢູ່ແຖວວັດກະທິງນັ້ນລະ. ໂອ້ ຢູ່ເປັນຄອບຄົວ ຄ່ຳມາກໍເຫັນໜ້າເຫັນຕາກັນເບິດທັງຜົວທັງລູກບໍ່? ໂອ້ຍ ແມ່ນລະອ້າຍ ຜົວເຮົາຈັກເປັນແນວໃດບໍ່ຮູ້ ເຮົາບໍ່ຮູ້ຈັກດຽວນີ້. ເປັນແນວໃດ? ຈັ່ງວ່າຈັ່ງເປັນ ລາວຮ້າຍ ລາວຮ້າຍນ້ອງເຮົານັ້ນຍັງບໍ່ຢ່າຢູ່ດຽວນີ້. ຜົວເຈົ້ານະ? ລາວວ່າຢາກປະເຮົາໄດ໋ດຽວນີ້ນະ. ຜົວເຈົ້າຢາກປະເຈົ້າ? ແມ່ນ. ອ້າວ ຮ້າຍນ້ອງ ເຮົາ ກໍຊິຢາກປະເຈົ້າເຮັດຫຍັງບາດນີ້? ເອົ້າ ນ້ອງຊາຍເຮົາຕີລາວເດ້ ຕີແລ້ວບໍ່ຜູກຄໍຕໍ່ແຂນເດ້ ຢູ່ຊື່ໆກໍຕີ ເຮົາກໍງົງຄືກັນເຮົາ. ລາວຄືບໍ່ຕີຄືນຊະ? ຢ້ານຜິດແມ່ເຮົານັ້ນແຫຼະ. ເອີ ລາວວ່າແມ່ກັບນ້ອງເຮົານັ້ນວ່າ ແຈ້ງຈັບໂລດວ່າ ແຈ້ງຈັບຊຸມນ້ອງເຮົານັ້ນວ່າ ລາວລະບໍ່ຫ້ານແຈ້ງ ລາວວ່າແຈ້ງໂລດ ເຈົ້າເອົາລູກສາວຂ້ອຍໄປວ່າ ເອົາໜີລູກສາວຂ້ອຍໄປວ່າ ເອົາໄປທຸກ ເອົາໄປຍາກລຳບາກ. ລາວຈະແຈ້ງຄວາມຈັບຄືນບາດນີ້ ລາວຢ້ານບາດນີ້. ອໍ ເຂົາຫາວ່າຫາແຕ່ເຮົານີ້ໄປທຳການຫຼອກລວງວ່າ ໄປຂໍກິນນະບໍ່ ຫຼອກລວງນະ? ແມ່ນ ເຂົາເວົ້າຊຸມເຮົານີ້ແຫຼະວ່າໄປທຳ ກະຢ່າເພິ່ນ ບໍ່ດີນັ້ນແຫຼະ ໄປຫາຫຼອກລວງຄົນອື່ນນະ. ເພິ່ນບໍ່ເຂົ້າໃຈ ເຮົາບໍ່ໄດ້ທຳ ເຮົາທຸກອີ່ຫຼີເຮົາກະ ເພິ່ນບໍ່ເຂົ້າໃຈ ໃຫ້ຢ່າເພິ່ນ. ແມ່ນ ເຮົາຢູ່ບໍ່ໄດ້ ຜົວເຮົາປະນີ້ ຈັກເຮົາຊິໄປຢູ່ໃສອ້າຍ. ອ້າວ ແລ້ວລູກ ບໍ່ມີທາງໄປແຫຼະ ຢູ່ນຳແມ່ນຳນ້ອງມັນບໍ່ຖືກກັນອ້າຍເອີຍ ເຮົາຢູ່ບໍ່ໄດ້ເຮົາ. ລູກເຕົ້າ ຜົວກໍບໍ່ມີເລີຍ ວ່າຊິເວົ້າດີໆ ບໍ່ມີ. ລູກເຕົ້າ ມີແຕ່ໜ້າບຶ້ງຕະຫຼອດ. ລູກເຕົ້າທີ່ໄດ້ມານຳກັນເດ້ຊະ? ລາວບໍ່ເອົານະ ແມ່ນຫຍັງລາວບໍ່ເອົາ. ລາວເວົ້າມື້ໃດ ລາວວ່າຢາກໄປນະ? ຈັກແລ້ວລາວວ່າ ບໍ່ເຫັນປາກເລີຍ ຂ້າແຕ່ເຮົາມາຢູ່ນຳດຽວນີ້ ລາວວ່າລາວຢາກຮ້າຍວ່າ ເຮົາວ່າເປັນແນວໃດວ່າ ເປັນຜົວເປັນເມຍກັນປາກກັນລະວ່າ ເຮົາວ່າ ເຮັດແນວໃດກໍ ອ້າວ ມິດຊິລີຢູ່. ເຈົ້ານະບໍ່ໄດ້ຮ້າຍລາວບໍ່ເຈົ້ານະ? ເຮົາບໍ່ໄດ້ຮ້າຍ ເຮົາຍົກມືກາບຂໍໂທດແລ້ວກໍ ລາວຍັງບໍ່ໃຫ້. ຖ້າຂາດເຮົາແລ້ວເຂົາຢູ່ສະບາຍ ຄັນເຮົາບໍ່ມັກ ເຂົາຊິນຳມາບໍ່? ບອກກັບເພື່ອນແບບນີ້ ເພາະໃນທີ່ສຸດແລ້ວ 7-8 ເດືອນຈະຄົບກັນນານແຄ່ໄຫນ ເຂົາເລືອກຄົນອື່ນຄ່ະ. ລາວຢາກປະຂ້ອຍເດ້ ລາວຢາກເອົາເມຍ ຕອນເນີ້ຍຍັງທຳໄມ່ໄດ້ ເອົາຜູ້ສາວຊາວບ້ານລາວ. ລາວເວົ້ານະ ເວລາໄປລັກຄົນທີ່ເຂົາໄມ່ລັກເຮົາແລ້ວເນີ້ຍ ເຮົາວ່າບໍ່ໄດ້ມັກເຂົາ ແຕ່ເຮົາມັກລາວ ແລ້ວເຂົາຢູ່ສະບາຍ ຂາດເຮົານ້ອງຕ້ອງໄມ່ຕາຍເຊັ່ນກັນ. ເອົ້າ ແລ້ວຄັນລາວບໍ່ມັກເຈົ້າ ເຮັດໃດລາວຈັ່ງຊິລົງນຳ? ກໍມີແນວເຂົ້າໃຈຜິດກັນແລ້ວນະ. ທຳໃຈອະ ມັນຕ້ອງໃຊ້ເວລາ. ແມ່ນແລ້ວລາວວ່າ ຕອນເນີ້ຍຍັງທຳໄມ່ໄດ້ ບໍ່ມັກນ້ອງຊາຍເຮົາດີແລ້ວນະ. ເວລາໄປລັກຄົນທີ່ເຂົາໄມ່ລັກເຮົາແລ້ວເນີ້ຍ ລາວວ່າຢາກປະ ແຄ່ລັກຕົວເອງມາກພໍຄ່ະ. ຖ້າຂາດເຮົາແລ້ວເຂົາຢູ່ສະບາຍ ຂາດເຮົານ້ອງຕ້ອງໄມ່ຕາຍເຊັ່ນກັນ. ຈ້າງເປັນໃຜເປີດວິທະຍຸນະ ມັນສຽງລົບກວນຢາກໄລ່ເດ້. ຄົບກັນນານແຄ່ໄຫນ ເຂົາເລືອກຄົນອື່ນ. ເຮົາບໍ່ໄດ້ເປີດເດ້ອ້າຍ ໂທລະສັບເປັນແບບນີ້ແຫຼະ. ຕອນເນີ້ຍຍັງທຳໄມ່ໄດ້ ແຕ່ສັກວັນໜຶ່ງເຮົາຕ້ອງທຳໃຈໄດ້. ນ້ອງຄົນນ້ອຍໆນະ ຢູ່ນຳເຈົ້າບໍ່ຕອນນັ້ນ? ແຄ່ລັກຕົວເອງມາກພໍຄ່ະ. ຖ້າຂາດເຮົາແລ້ວເຂົາຢູ່ສະບາຍ ຂາດເຮົາ ແລ້ວຜົວເຈົ້າເດ້ໄປໃສຕອນນີ້? ບອກກັບເພື່ອນແບບນີ້ ເພາະໃນທີ່ສຸດແລ້ວ 7-8 ເດືອນຈະຄົບກັນນານແຄ່ໄຫນ ເຂົາເລືອກ ລາວຢູ່ກະຕູບນ້ອຍຢູ່ກາງສວນພຸ້ນ. ຕອນເນີ້ຍຍັງທຳໄມ່ໄດ້ ແຕ່ສັກວັນໜຶ່ງເຮົາຕ້ອງທຳໃຈໄດ້. ຄືວ່າຝົນຕົກ ເຮັດງານກໍຄືວ່າຂີ້ຄ້ານນັ້ນນະ ຄືວ່າບໍ່ຢາກເຮັດນັ້ນນະ. ຖ້າຂາດເຮົາແລ້ວເຂົາຢູ່ສະບາຍ ເຮົາກໍເຮັດເມື່ອວານນີ້ຄຶ່ງວັນ ເມື່ອວານນີ້ ມື້ນີ້ກໍຄຶ່ງວັນ ເຮົາ 7-8 ເດືອນຈະຄົບກັນນານແຄ່ໄຫນ ເຂົາເລືອກຄົນອື່ນຄ່ະ. ຍັງບໍ່ໄດ້ເຮັດບາດ ເຮັດງານມີແຕ່ນອນ ແມ່ນຫຍັງກໍບໍ່ຢາກເຮັດນະ ແມ່ນຫຍັງກໍຢາກເມືອບ້ານຕະຫຼອດ. ຢາກປະກໍເວົ້າດີໆ ເຮົາວ່າ ເຮົາຊິໄດ້ຮູ້ທາງໄປ. ລູກນີ້ເຈົ້າບໍ່ເອົາກໍເຮົາວ່າຊິໂທໃສ່ອ້າຍນີ້ແຫຼະ ເຮົາວ່າປຶກສາກັນກ່ອນ ເຮົາວ່າ ຈັ່ງຊິໄດ້ຮູ້ຕັດສິນໃຈເນາະ. ແມ່ນອ້າຍເອີຍ ເພາະວ່າເຮົາບໍ່ມີບ່ອນໄປແລ້ວ ຢູ່ນຳແມ່ນຳນ້ອງມັນບໍ່ຖືກກັນ ເຮົາຍັງບໍ່ທັນເຮັດຫຍັງກໍເຂົາຕົບເຂົາຕີນີ້ ຈົນຢາກຕາຍນີ້. ເຈົ້າກໍອັນນັ້ນແຫຼະ ໄປຫາມູນລະນິທິຫັ້ນແຫຼະ ເພິ່ນກໍຊ່ວຍເຫຼືອຢູ່ດອກ ສູນລ້ຽງເດັກນະ ຄັນສົມມຸດວ່າຜົວປະກໍໄດ້. ໂອ້ຍ ໄປເຮັດແບບນັ້ນບໍ່ໄດ້ດອກອ້າຍ ຄິດຮອດລູກເຮົາກໍໄດ້. ຄິດຮອດເຈົ້າກໍໄປຢ້ຽມເອົາ ເຈົ້າກໍຕ້ອງຈຳເປັນແລ້ວ ໃນເມື່ອມັນຈຳເປັນແລ້ວເດ້ ເຈົ້າໄປຢ້ຽມກໍໄດ້ ແບບວ່າເຈົ້າອອກມາຫາການຫາງານທຳ ແລ້ວເອົາເດັກໆໄປຝາກໃຫ້ຜູ້ມູນລະນິທິເພິ່ນລ້ຽງ ແລ້ວຍາມເຮົາຄິດຮອດ ເຮົາມີເງິນມີຄຳ ເຮົາກໍໄປຢ້ຽມເອົາ ແບບນີ້ບໍ່ໄດ້ບໍ່? ຍ້ອນປະລູກບໍ່ໄດ້ນີ້ແຫຼະ. ໂຍ ໃນເມື່ອມັນຈຳເປັນ ບໍ່ໄດ້ ບໍ່ໄດ້ກໍມັນຈຳເປັນ ຄຳວ່າຈຳເປັນນີ້ມັນໄດ້ ບໍ່ໄດ້ກໍຕ້ອງໄດ້ໃດ໋ ສາວລົດຈະນາເອີຍ. ຢາກໄປທາງໃດກໍບໍ່ໄດ້ໄປ ຄິດຮອດແຕ່ຜົວ ຜົວບໍ່ມີເລີຍ ບໍ່ມີເລີຍ ເວົ້າແນວນັ້ນເວົ້າແນວນີ້ບໍ່ມີເລີຍ ມີແຕ່ຢາກຮ້າຍຕະຫຼອດ. ຜົວນະເພິ່ນວ່າຢາກໜີກັບມາບໍ່ ເພິ່ນວ່າ ແນວໃດກໍຢາກປະ ແນວໃດຢາກປະ ຢາກຮ້າຍ ຢາກຮ້າຍນ້ອງຊາຍເຮົາຕີນັ້ນນະ ເຮົາກໍບໍ່ຮູ້ ເຮົາວ່າເຮົາຂໍໂທດໄດ້ແລ້ວ ເຮົາວ່າ ອ້າວ ຊິໃຫ້ເຮັດແນວໃດ ເຮົາວ່າ. ນ້ອງຊາຍເຈົ້າກະແມ່ນຢູ່ ແຕ່ວ່າມັນພັດບໍ່ແມ່ນເຈົ້າຕີ ໝໍວັງນີ້ຊິບໍ່ຮູ້ບໍ່ເຫດຜົນນະ? ຈັກແຫຼະ ເຮົາກໍຂໍໂທດແລ້ວ ເຮົາວ່າແນວໃດກໍຂໍໂທດແລ້ວ ລາວບໍ່ຍອມໃຫ້ອະໄພເລີຍ ແນວໃດກິນເຂົ້າຊ່ຳປາຄືກັນ ຊ່ຳບໍ່ແມ່ນຜົວບໍ່ແມ່ນເມຍ. ກິນຄົນລະເທື່ອເດ້. ກິນນຳດຽວນັ້ນແຫຼະ ຈົນບໍ່ຢາກເວົ້ານຳກັນນະນະ ເຮົາກໍອຸກເຮົາ. ອໍ ຊິໄດ້ເປີດກ້ອງເບິ່ງເຈົ້ານີ້ກວ່າຊັ້ນນະ ຄືສັນຍານຄືດີຢູ່. ຢາກເວົ້າເລີຍເຮົາ ມັກ ຢາກບໍ່ມັກ ມັກຜົວນີ້. ໂອ້ ມັນສັນຍານບໍ່ດີ ປິດ ປິດ. ເພິ່ນວ່າເພິ່ນຢາກມາຫາເອົາເມຍຢູ່ບ້ານບໍ່ ເພິ່ນວ່າ? ແມ່ນ ລາວມັກຜູ້ສາວເດ້ ຕອນເຮົາລົງມານັ້ນເດ້. ບໍ່ວ່າດອກ ລາວຕອນເຈົ້າລົງໄປ ຂ້ອຍກໍຄືໂທຕິດຕາມລາວຢູ່ ລາວວ່ານອນຢູ່ນາ ຄິດຮອດລູກຄິດຮອດເມຍວ່າ ລາວເປັນໄປບໍ່ລົງໄປພັດ? ຈັກລາວຄິດຮອດໄປສັງ ລາວຄິດຮອດຍາມ້າ ຫຼືວ່າຄິດຮອດຜູ້ສາວ ບໍ່ຮູ້ ຈັກ ບໍ່ຮູ້ນຳລາວເລີຍ ມີແນວໃດຢາກເມືອຕະຫຼອດ ມີແນວໃດຢາກເມືອຕະຫຼອດ ເຮົາວ່າ ພາກັນເຮັດງານກ່ອນ ເຮົາວ່າ ພໍໄດ້ເຮືອນ ພໍໄດ້ລົດໄຖກ່ອນ ເຮົາວ່າ ຢາກປະກໍປະ ບັດນີ້ ເຮົາວ່າ ພໍໄດ້ກຸ້ມລູກກຸ້ມ ບໍ່ຟັງເລີຍ ພໍໄດ້ກຸ້ມລູກກຸ້ມເຕົ້າຫັ້ນແຫຼະ ຖ້າເປັນໄປໄດ້. ແມ່ນ ອ້າຍເອີຍ ຍັງໃຫ້ເຮົາລ້ຽງຜູ້ດຽວ ແລ້ວເຮົາລ້ຽງບໍ່ໄດ້ ເຮົາວ່າ ແນວໃດກໍເຮົາປະບໍ່ໄດ້ແລ້ວ ເຮົາວ່າ ຜົວນີ້. ແນວໃດກໍບໍ່ເຂົ້າໃຈເລີຍ ຜົວກໍມີແຕ່ໜ້າບຶ້ງໜ້າງໍຕະຫຼອດ. ແຕ່ລົງໄປເຈີໜ້າກັນນີ້ ຟັງເວົ້ານີ້ ຍັງງອນກັນ ຍັງບໍ່ໄດ້ລົມຖືກກັນຢູ່ເນາະ ຍັງບໍ່ໄດ້ຖືກກັນບໍ່? ແມ່ນ. ຂານ້ອງເຮົາຕີນັ້ນ ເປັນມະເລັມມະລອຍເລີຍ ຈົນບໍ່ຢາກເວົ້ານຳເມຍ ເຮັດແນວໃດເຮົາວ່າ ເຮົາຈົນວາຍຜົວ ເຮັດແນວໃດ ມັກມາຕາມອີກ ເຮົາກະ. ນ້ອງເຈົ້າລະ ລາວຕີດ້ວຍເຫດຜົນໃດທຳອິດນະ? ເຮົາບໍ່ຮູ້ອີໂລອີໂນຍເນເລີຍ ອ້າຍເອີຍ ມາຮອດປຶບ ຕີເອົາ ຕີເອົາ ຕີເຮົາກ່ອນ ຕີ ຕົບເຮົາສອງເທື່ອ ເຕະອີກ. ແລ້ວລະລາມໄປຮອດຜົວບາດນັ້ນ. ຜົວເຮົານອນຢູ່ເດ້ ລາວບໍ່ໄດ້ເຮັດງານເດ້ ນອນຢູ່ແລ້ວກໍຕີລາວແຫຼະ. ເຮົາກໍງົງຄືກັນ ເຮົາວ່າຕີເຮັດຫຍັງ ເຮົາວ່າຢາກຮ້າຍຫຍັງກໍບອກກັນຄັກແນ່ ເຮົາວ່າ ຢາກໃຫ້ເຮົາປະ ເຮົາປະບໍ່ໄດ້ ເຮົາວ່າ ລູກຜົວນີ້ ເຮົາວ່າ ຢ່າຫ້າມ ຢ່າບັງຄັບເຮົາ ເຮົາວ່າ ແມ່ນຫຍັງກໍຢາກໃຫ້ປະ ແມ່ນຫຍັງກໍຢາກໃຫ້ປະ. ລູກກໍໄດ້ນຳກັນລະເນາະ. ແມ່ນ. ພໍ່ກັບແມ່ກັບນ້ອງນັ້ນບໍ່ເຄີຍເຂົ້າໃຈເຮົາເລີຍ ແມ່ນຫຍັງມີແຕ່ໃຫ້ປະໝົດ. ລາວບໍ່ເປັນໂຕຂ້ອຍນີ້ລາວບໍ່ຮູ້. ປະແລ້ວນີ້ໃຜຊິລ້ຽງລູກບາດນີ້ ສົມມຸດປະນີ້? ເຮົາກໍຕ້ອງລ້ຽງຜູ້ດຽວນີ້ແຫຼະອ້າຍ ຄັນບໍ່ມີຜົວໃໝ່ເຮັດແນວໃດ? ຢູ່ໄປຢູ່ຜູ້ດຽວກໍບໍ່ມີຄວາມສຸກ. ຜົວໃໝ່ກໍ ແມ່ກັບນ້ອງເຮັດກໍໄດ້ ເຫັນເຂົາດ່າ ຊຳໝູ່ຊຳໝາ. ຄັນບໍ່ມີຜົວກໍແຮ່ງລ້ຽງບໍ່ໄດ້ແລ້ວເນາະ. ຜົວກໍຈັກແນວໃດ ກໍຢາກປະ ຢາກປະ ເຮົາວ່າບໍ່ມັກກໍບອກຈຶບເຈືອ ເຮົາວ່າ ເຮົາຊິໄດ້ຮູ້ຈັກ ເຮົາວ່າ. ເຮົາຢູ່ບໍ່ໄດ້ນຳແມ່ນຳນ້ອງນັ້ນອ້າຍເອີຍ ຢູ່ກໍທໍລະມານອ້າຍ. ບໍ່ມີເລີຍທີ່ຈະເວົ້າດີໆນຳກັນນີ້ ລູກມາວັນແລກກໍ ເປັນແນວໃດລູກເອີຍ ສະບາຍດີບໍ່? ບໍ່ມີ. ຄັນເຮົາບໍ່ເອົາຜົວໃໝ່ປະນີ້ບໍ່ໄດ້ດອກອ້າຍເອີຍ. ເຮົາຈົນກິນເຂົ້າຈົນບໍ່ແຊບ ຄູ່ມື້ນີ້ເຮົາຈົນອົດໆຢາກໆ. ຍ້ອນລຳບາກໃຈບໍ່? ແມ່ນອ້າຍເອີຍ ບໍ່ໃຫ້ເວົ້າເລີຍ. ທຸກໃຈແຮງເຈົ້ານະເນາະ. ຈົນຈ່ອຍເຮົາດຽວນີ້ ເຮົາຄິດຢາກຂ້າໂຕຕາຍຫຼາຍເທື່ອແລ້ວໃດ໋. ອ້າວ ຄັນເຈົ້າຂ້າໂຕຕາຍແລ້ວ ລູກເຈົ້າຊິຢູ່ນຳຜູ້ໃດ? ເຮົາຄິດນຳລູກນີ້ແຫຼະອ້າຍເອີຍ. ມີແຕ່ສູ້ຕໍ່ໄປນີ້ນະ ບໍ່ມີໃຜບໍ່ ເຮົາວ່າ ຮັບເຮົາເປັນລູກບຸນທຳບໍ່ ເຮົາວ່າ. ໄປບໍ່ດີເຮົາທຸກອ້າຍ ແມ່ກັບນ້ອງເປັນຄົນແບບນັ້ນ ເປັນຄົນທີ່ປາກບໍ່ດີເລີຍນະ ປາກນະ ເວົ້າຍາມໃດກໍມີແຕ່ໜ້ານາງຮີໜ້ານາງແຕດ ເຂົາເວົ້ານັ້ນ ເຮົາຊິຢູ່ໄດ້ບໍ່ເຮົາ? ເຫັນຜົວນ້ອງເຫັນກະເຕັກເລີຍ ຜົວນ້ອງນັ້ນ. ໂອ້ ມາ ເຮົາມາມື້ແລກຢາກຕົບເຮົາ ລົງມານີ້ຢາກຕົບ ແນວໃດຢາກຕົບ ເຮົາບໍ່ໄດ້ເວົ້າຫຍັງ ຄຳໜຶ່ງບໍ່ໄດ້ເວົ້າ. ຂ້ອຍກໍບໍ່ຈັກແນວຊິເຮັດແລ້ວເນາະ ສາວລົດຈະນາ. ສົມມຸດວ່າມີຜູ້ຢາກຮັບໄປລ້ຽງດູເດັກນ້ອຍ ເອົາເຈົ້າໄປຢູ່ນຳນີ້ ແບບນັ້ນນີ້ ເຈົ້າຊິໄປບໍ່ ຄັນແບບນັ້ນ ເພິ່ນຢາກຊ່ວຍເຫຼືອແບບນີ້? ອັນນັ້ນລະ ເຮົາກໍຢາກໄປນຳແຫຼະເຮົາອະ. ສົມມຸດຜົວໄປ ຕ້ອງບອກຜົວກ່ອນ ຖ້າເກີດຜົວພໍໃຈປະກໍປະ. ດຽວນີ້ນະ ຜົວນະຢາກປະບໍ່? ເຮົາຢາກຖາມລາວຄັກແນ່ນະ ລາວນັ້ນນະ ຈັກຄິດຮອດໄປສັງ ເຮົາວ່າ ດຽວນີ້ເຮົາວ່າ. ຄັນບໍ່ມີຢາມ້າສູບກໍນອນຢູ່ ບໍ່ເຮັດວຽກບໍ່ເຮັດງານໄປສັງ. ລາວວ່າຢາກຄິດ ລາວຢາກເອົາຜູ້ສາວໃໝ່ ລາວວ່າ. ລາວເວົ້າຫັ້ນໃດ? ແມ່ນ. ແມ່ນລາວເວົ້າພວມຮ້າຍເຈົ້າຊື່ບໍ່? ເຮົາບໍ່ຮູ້ດຽວນີ້ນະ ກິນເຂົ້າມາບໍ່ມີເລີຍ ຍິ້ມ ຖາມເມຍແນວໃດແນວນີ້ບໍ່ມີເລີຍ ມີແຕ່ງຽບ ມີແຕ່ໜ້າບຶ້ງຕະຫຼອດ. ເຂົ້ານ້ຳຊ້ຳປາໄດ້ກິນໃນໃສ ຢູ່ໃນຫັ້ນນະ ກິນນຳເພິ່ນບໍ່? ເຂົ້າເຂົາເອົາມາໃຫ້ນັ້ນນະອ້າຍ ເຂົາບໍລິຈາກນັ້ນນະອ້າຍເອີຍ ສີ່ຖົງດຽວນີ້. ຖົງບໍ່ໃຫຍ່ດອກອ້າຍເອີຍ ຖົງປະມານ 2-3 ໂລນີ້ແຫຼະ ເຮົາປະຢັດກິນເອົາອ້າຍ. ຫຸງ ເຂົ້າຫຸງບໍ່? ບໍ່ແມ່ນເຂົ້າໜຽວບໍ່? ເຂົ້າເຈົ້ານີ້ແຫຼະອ້າຍ. ໂອ້ ເຂົ້າເຈົ້າ ເພິ່ນກໍຫຸງກິນ ບໍ່ໄດ້ໜຶ້ງຄືຢູ່ບ້ານເຮົາເນາະ. ແມ່ນ. ເຈົ້າກະເຄີຍເປີດໃຈຄຸຍກັນແບບຕົງໆຈັກເທື່ອແລ້ວບໍ່ກັບຜົວ? ຍັງນະອ້າຍເອີຍ ມີແຕ່ລາວວ່າຢາກປະ ມີແຕ່ລາວພູດແບບນີ້ຫຼາຍຄັ້ງ ລາວວ່າບໍ່ພໍໃຈວ່ານ້ອງເຮົາຕີລາວ ລາວວ່າ. ອ້າວ ເຈົ້າພັດບໍ່ໄດ້ເປັນຜູ້ຕີ ຊົ່ວເຕີບຄວາມຄິດກໍໄດ້. ຄັນເຈົ້າເປັນຜູ້ຕີກໍໄຄຢູ່. ເຮັດແນວໃດ ເຮົາຍົກມືຂໍໂທດແລ້ວ ເຮົາວ່າ ເຮັດແນວໃດ ໃຫ້ເຮົາເຮັດແນວໃດອີກ ເຮົາວ່າ. ເຮົາກໍບໍ່ຮູ້ເຫດຜົນວ່າເຂົາຕີຫຍັງແນວໃດ ເຮົາວ່າຢາກຕີຢາກຮ້າຍ ເຮົາກໍບໍ່ໄດ້ເວົ້າ ຂະໜາດເຮົາເປັນພີ່ສາວ ເຂົາຍັງຕີເອົາຕີເອົາ ເຮົາຈົນບໍ່ໄດ້ເວົ້າຜູ້ຈັງເຮົາ. ເຮົາເມືອນີ້ເຮົາທຸກໃຈອີ່ຫຼີອ້າຍເອີຍ ຈົນບໍ່ມີບ່ອນຢູ່ແລ້ວເຮົາກໍໄດ້. ຈັກເຮັດບາບອີ່ຫຍັງເນາະ ສາວລົດຈະນາ ເກີດມາບໍ່ເຄີຍມີຄວາມສຸກເລີຍເນາະ. ບໍ່ມີຄວາມສຸກເລີຍອ້າຍ ຢູ່ນຳພໍ່ນຳແມ່ແຕ່ຕອນນ້ອຍໆກໍເຮົາທຸກບໍ່ເປັນງ່າຍອ້າຍເອີຍ. ຈັກຊິເວົ້າແນວໃດ ມີຜົວກໍເພາະແມ່ກັບນ້ອງບໍ່ໃຫ້ເອົາ ວ່າກຽດຄົນລາວ ແນວໃດກໍກຽດຄົນລາວ ຕາມເຂົາກົວ ເຂົາຫາລ້ຽງລູກໂດຍຕົວເອງ. ເປັນຫຍັງກໍຂັດຂວາງໝົດເລີຍ ເຮົາຈົນບໍ່ເປັນຕາແລ້ວດຽວນີ້. ໂທ້ ມີແຕ່ວ່າຂ້ອຍຂໍຢ່າງດຽວ ຫ້າມຄິດສັ້ນ ທຸກຢ່າງມັນຕ້ອງມີທາງອອກ. ດຽວຂ້ອຍກໍຊິຊອກຫາວິທີຊ່ວຍກ່ອນ ຄັນແບບນີ້. ເຮົາຫຼາຍທີແລ້ວ ເຮົາຢາກຜູກຄໍຕາຍ ເວົ້ານຳຜົວກໍຜົວວ່າບໍ່ມັກ ຜົວວ່າບໍ່ແຍງ ເຮົາແຮ່ງແຕ່ ຫຼາຍເທື່ອຫຼາຍທີແລ້ວ ເຮົາຢາກຂ້າໂຕຕາຍ ຕໍ່ແຕ່ເຮົາລົງມາແຕ່ທຳອິດນີ້ ເຮົາວ່າມັນບໍ່ຄືເກົ່າເລີຍດຽວນີ້ອ້າຍເອີຍ. ຢູ່ກັບແມ່ກັບນ້ອງກໍບໍ່ຖືກ ໃຈກໍບໍ່ມ່ວນ. ແບບວ່າໃນຊີວິດນີ້ຄືຊິທຸກໃຈແຮງນະ ສຳລັບເຈົ້າດຽວນີ້ເນາະ. ແມ່ນອ້າຍ ຈົນບໍ່ມີເລີຍ ບໍ່ມີຄວາມສຸກນຳໝູ່ເລີຍ. ຢາກໄດ້ຜົວໃໝ່ ລູກເດ້ ຢູ່ນຳໃຜ ເອົາໄປຫຼາຍກໍດີ ຈັກໜ້ອຍເຂົາເວົ້າເອົາອີກ. ໂອ້ ຂ້ອຍເວົ້າຕົງໆ ບໍ່ມີຜູ້ເອົາດອກ ຄັນຜົວໃໝ່ກໍເພາະວ່າຫຍັງ ເພາະວ່າລູກເຮົາຫຼາຍ ເຂົາບໍ່ຢາກລ້ຽງລູກເຮົາຫັ້ນ. ແມ່ນອ້າຍເອີຍ. ຍົກເວັ້ນ ເຮົາບໍ່ມີທາງໄປ ບໍ່ມີທາງເລືອກແລ້ວດຽວນີ້. ຍົກເວັ້ນພຽງແຕ່ເອົາໄປໃຫ້ມູນລະນິທິຊ່ວຍເຫຼືອ ລະເຈົ້າລະໄປທຳການທຳງານລ້ຽງຕົວເອງ. ຄັນວ່າຜົວຢາກປະກະຈຳເປັນແລ້ວ ໃນເມື່ອລາວເລືອກແບບນັ້ນ. ເຮົາບໍ່ໄດ້ແມ່ນຄົນຕ້ອງການທີ່ຢາກປະ ໃຫ້ລາວເລືອກໂລດ. ສົມມຸດວ່າລາວມີເງິນຮອດ 2000 ນີ້ ຢ້ານລາວມາແລ້ວນີ້ເນາະ. ແມ່ນ ລາວບໍ່ຢູ່ ລາວວ່າຄິດຮອດຜູ້ສາວວ່າ ລາວເວົ້າ. ໂອ້ຍ ທຳຊາວຄຽງຊາວປາງນັ້ນແລ້ວ. ໝູ່ລາວນັ້ນແລ້ວ ໝູ່ຊາວປາງຊາວຄຽງນັ້ນແລ້ວ. ມີຫຍັງ ມີເງິນມີຄຳ ເຮົາບໍ່ໄດ້ເລີຍອ້າຍເອີຍ. ເຮົາເວົ້ານັ້ນ ຈົນຜົວຈົນບໍ່ໃຫ້ ກີບໜຶ່ງຍັງບໍ່ໃຫ້ ໃຫ້ເຮົານັ້ນ. ສາວຫຍັງເກາະ? ຕອນຕຳຫຼວດສົ່ງມານັ້ນ. ເອີ ຊ່າງເປັນເນາະ. ໝູ່ໃຫ້ປະມານ 50-60 ພັນກີບນີ້ແຫຼະ ເຮົາຍັງບໍ່ໄດ້ຊື້ກິນມາສັງນະນີ້. ລະບ່ອນເຈົ້າຢູ່ຕອນນີ້ນະ ຢູ່ຈັນທະບູລີ ແຖວວັດກະທິງ ເຂດໃດລະ? ແຖວວັດກະທິງນີ້ແຫຼະ ເຮົາບໍ່ຮູ້ຈັກເຂດອ້າຍ. ມັນຕ້ອງມີເຂດໄດ໋ ແບບເຂົາເອີ້ນວ່າເຂດບໍ່ໄຟໄໝ້ ເຂດວັງພົງ ແບບນີ້. ສົມມຸດວ່າ ເຮົາບໍ່ໄດ້ອອກໄປທາງໃດເລີຍນີ້. ເຂດວັດກະທິງບໍ ຫຼືວ່າຈັ່ງໃດ? ວັດກະທິງນັ້ນແຫຼະອ້າຍເອີຍ. ອໍ ຖ້າເກີດລາວປະອີ່ຫຼີແລ້ວ ເຮົາຊິໂທໄປບອກອ້າຍ ເຮົາບໍ່ມີທາງໄປແລ້ວ ເຮົາຊິບອກ. ເຮົາຍັງບໍ່ທັນໄດ້ລົມນຳລາວຢູ່ ເຫັນລາວເວົ້າວ່າຢາກປະ ຢາກປະ. ໂດຍ ຊ່າງເປັນອີ່ຫຼີ ເຮົາບໍ່ມີທີ່ລະບາຍ ອ້າຍເອີຍ ລະບາຍໃສ່ນ້ອງຊາຍ ຈັກໜ້ອຍນ້ອງຊາຍເວົ້າອີກ. ເຈົ້າບໍ່ມີບ່ອນອັນລະບາຍໃຫ້ໃຜຟັງນະເນາະ. ແມ່ນ ອ້າຍເອີຍ. ແລ້ວລູກເຈົ້າຕອນນີ້ໄປຢູ່ໃສເບິດ ສະ ຄືບໍ່ໄດ້ຍິນສຽງເຂົາ? ຢູ່ໃນຂະໜຳນັ້ນແຫຼະ ເຮົາອອກມາເດີນມາຂ້າງນອກນີ້. ໄປຢູ່ຂະໜຳນຳພໍ່ບໍ່? ແມ່ນອ້າຍ. ຢູ່ໄປບໍ່ມີຄວາມສຸກ ເຮົາຈົນຢາກຂ້າໂຕຕາຍແລ້ວດຽວນີ້. ເມື່ອຍແລ້ວ ຢູ່ໄປກໍເຂົາຂວາງ ຂັດຂວາງຕະຫຼອດເລີຍ. ມີແຕ່ວ່າໃຈເຢັນໆ ຄືຂ້ອຍ ບໍ່ໃຫ້ມີຄວາມສຸກເລີຍ ຊີວິດເຮົານີ້ມີແຕ່ທຸກຕະຫຼອດ. ຄືຂ້ອຍແນະນຳຫັ້ນແຫຼ້ວ ສາວລົດຈະນາເອີຍ. ເຮົາວ່າເກີດເປັນຄົນຊາດນີ້ ເຮົາບໍ່ເກີດອີກ ເຮົາວ່າຂີ້ຄ້ານເກີດແຫຼະອ້າຍເອີຍ ເກີດບໍ່ດີທຸກ. ມັນເກີດມາແລ້ວລຳບາກຈິດໃຈ ພິລຶກພິເຫຼືອແບບນີ້ຕິ. ໂອ້ຍ ຢາກໄດ້ຜົວ ຢາກຢູ່ນຳຜົວແບບມີຄວາມສຸກກໍຈົນບໍ່ມີ ມີແຕ່ເຂົາບັງຄັບຕະຫຼອດ. ຢາກອອກໄປໃສກໍບໍ່ໃຫ້ອອກ ດຽວນີ້ຢາກເດີນໄປໃສກໍບໍ່ໃຫ້ເດີນ ນ້ອງກັບແມ່ກໍໃຫ້ຢູ່ເກັບຕົວງຽບ. ເອົ້າ ຜົວກໍພໍຜົວຈົນບໍ່ໃຫ້ເວົ້າເລີຍອ້າຍເອີຍ. ເພິ່ນຍັງມາຢ້ຽມຢູ່ບໍ່ດຽວນີ້ ນ້ອງກັບແມ່ເຈົ້ານະ? ຍັງ ເຮົາບໍ່ໄດ້ໂທດອກ ເຮົາບໍ່ກ້າໂທໃສ່ເຂົາແລ້ວ. ຢູ່ຫ່າງໄກກັນປະມານຈັກກິໂລ ຈາກບ້ານແມ່ເຈົ້າກັບຫວ່າງເຈົ້າຢູ່ຕອນນີ້? ຢູ່ໄກ ໄກກວ່າເຊໂນອີກ. ໄກກວ່າເຊໂນໄປຫາບ້ານນານ້ອຍບໍ່? ແມ່ນ. ໂອ້ ຄ່າລົດ 1000 2000 ແດ່ ປະມານນັ້ນແຫຼະອ້າຍ. ຄືຊິແພງແທ້ນະ. ຄ່າລົດມານັ້ນ ດຽວນີ້ນ້ຳມັນຂຶ້ນແລ້ວ. ໂອ້ ແບບວ່າຄ່າລົດ ແບບວ່າເພິ່ນໄປສົ່ງແບບນີ້ບໍ່? ບໍ່ແມ່ນລົດໂດຍສານນະ? ແມ່ນ ແມ່ເຮົາມາສົ່ງ ເງິນເຮົາລະເບີອ້າຍ ຝຣັ່ງເອົາມາໃຫ້ 1000 ເຮົາເດີນໄປຕາມທາງນັ້ນ ເຮົາບໍ່ໄດ້ຂໍທານເນາະ ເຂົາຂຶ້ນລະດູແລ້ວເຂົາໃຫ້ 1000. ເຂົາເຫັນລູກເຈົ້າຫຼາຍເນາະ. ແມ່ນ ໃຫ້ 1000 ເຮົາຈົນບໍ່ໄດ້ໃຊ້ຫຍັງ ຈົນເອົາອອກຄ່າລົດໃຫ້ຜົວ 2700 ເງິນເຮົານັ້ນ ທັງຮັບຈ້າງແດ່ ເຂົາເອົາໃຫ້ແດ່ ຕ້ອງອຸ້ມລູກໄປຕາກແດດທຳງານ ຜົວຍັງບໍ່ຄິດໃສ່ເຮົາ ແມ່ນຫຍັງກໍເຮົາຈົນບໍ່ໄດ້ກິນ ມັກຜົວໜຶ່ງເດ້. ມີແຕ່ວ່າ ຖ້າເຈົ້ານະເປີດໃຈຄຸຍກັນຄັກໆເບິ່ງ ຄັນວ່າຕົກລົງວ່າລາວແນວໃດກໍຊິປະອີ່ຫຼີ ລະມັນຈັ່ງເຈົ້ານະຮູ້ຈັກທາງໄປ ໃນເມື່ອບໍ່ຄຸຍກັນ ມັນຊິຄ້າງໆຄາໆ ພໍດີຊິບໍ່ມີຄວາມສຸກໃນຊີວິດ. ແມ່ນອ້າຍ ຖ້າເກີດລາວວ່າຕົກລົງວ່າແນວໃດຢາກປະ ແນວໃດຢາກອີ່ນີ້ ດຽວເຮົາຊິໂທບອກຫາອ້າຍອີກ. ເຮົາກໍດຽວນີ້ໂທລະສັບບໍ່ມີເດ້ ລາວເອົາໝົດໄດ໋ ດຽວນີ້ໄດ໋. ໂທລະສັບໃຜຊັ້ນນຳເຈົ້ານີ້? ໂທລະສັບແຕ່ວາງນັ້ນແຫຼະ. ນັ້ນລະຈະວ່າເຈົ້າລະເອົາໂທລະສັບລາວມາໂທບໍ່? ແມ່ນ. ເຮົາບໍ່ມີດຽວນີ້ ແມ່ນຫຍັງກໍເຮົາບໍ່ມີ ເງິນຕິດໂຕຍັງບໍ່ມີດຽວນີ້ ຊັ້ນເຮົາບໍ່ພາລູກເຮັດງານແຫຼະ. ຊີວິດເຈົ້ານີ້ ໂທ້ ກໍຂັດສົນເປັນຕາອີ່ຕົນຂະໜາດຕອນນີ້ເນາະ. ລົງຢູ່ໄທວ່າຊິດີຂຶ້ນ ແຮ່ງບໍ່ດີເນາະ ຟັງເວົ້ານີ້. ແຮ່ງຊົ່ວກວ່າເກົ່າອ້າຍ. ແຮ່ງຊ່ວຍ ແຮ່ງທຸກໃຈ. ແມ່ນ. ຢາກລະບາຍນຳຜົວກໍຜົວໜ້າບຶ້ງໜ້າບູດຕະຫຼອດເລີຍ ຈົນບໍ່ມີເລີຍລອຍຍິ້ມນັ້ນ. ຢາກຮ້າຍເຮົານັ້ນ ເຮັດແນວໃດເຮົາວ່າ ຢາກຂ້າເຮົາຖິ້ມກໍຂ້າຊະ ເຮົາວ່າເຮົາຈົນບໍ່ຢາກຢູ່ແຫຼະ. ຄັນສົມມຸດເຈົ້າເປັນຫຍັງໄປ ໃຜຊິລ້ຽງລູກບາດນີ້ ສົມມຸດວ່າເນາະ? ອັນນັ້ນແຫຼະ ເຮົາວ່າບໍ່ມີໃຜຄິດເລີຍດູເລີຍບໍ່ ເຮົາວ່າ ໃຫ້ເຮົາເຮັດຫຍັງກໍເຮົາເຮັດນະ ເປັນລູກເຂົາແລ້ວນະ. ເຮົາຢູ່ບໍ່ໄດ້ແລ້ວນຳແມ່ນຳນ້ອງໂຕນີ້ແຫຼະ. ເຂົາເວົ້ານັ້ນໜ້ານາງຮີ້ໜ້ານາງແຕດຄົມໝົດ ເຂົາເວົ້າໃສ່ເຮົານັ້ນ ຊ່ຳບໍ່ແມ່ນຍາດພີ່ນ້ອງ. ເຮົາເປັນເອື້ອຍເຮົາຍັງບໍ່ເວົ້າເຮົາ. ເຫຼືອອົດແລ້ວອ້າຍ. ມີແຕ່ວ່າແນວໃດກໍຖ້າເຈົ້າຄ່ອຍລົມກັນເບິ່ງ ລາວບໍ່ພໍໃຈພຽງກະດັກກະດໍ້ນ້ອງຕີ ພັດບໍ່ຊິໄປຮ້າຍເຈົ້າ ມັນບໍ່ແມ່ນແນວ. ມັນບໍ່ແມ່ນເປັນລູກຜູ້ຊາຍແລ້ວອ້າຍເອີຍ. ບໍ່ເຄີຍມັກເຮົາເລີຍ ເຮົາຕາມເບິ່ງນີ້ ລາວບໍ່ເຄີຍມັກເຮົານິດດຽວ ລາວບໍ່ເຄີຍມັກ ລາວໃຊ້ຫຼອກໃຊ້ງານເຮົາ ເຮົາຕາມເຮົາເບິ່ງນີ້. ບໍ່ວ່າດອກ ຍາມຮ້າຍກັນມັນກໍແນວນັ້ນແຫຼະ. ຄັນຄົນບໍ່ມັກກັນຢູ່ນຳກັນບໍ່ໄດ້ຫຼາຍປີດອກ. ມີຫຍັງກໍມີແຕ່ໃຊ້ເຮົາຕະຫຼອດ ຄືຕອນຢູ່ລາວນັ້ນ ມີເຂົ້າໃຫ້ເຮົາໄປຂໍ ຄັນເຮົາບໍ່ໄປກໍບໍ່ໄດ້ກິນ ອ້າຍເຮັດແນວໃດ? ເຈົ້າຕັດສິນໃຈຜິດພາດຕັ້ງແຕ່ທີແລກພຸ້ນເຮີ້ຍ. ຕາມລາວເມືອ ລາວຄົນບໍ່ໄດ້ກຸ້ມເຈົ້າ ຄັນຄົນກຸ້ມເຈົ້າບໍ່ໃຫ້ເມຍໄປຂໍທານດອກຄົນ ຄັນຄົນກຸ້ມກັນ. ແມ່ນ ຄັນຄົນມັກຮັກກັນຈິງນັ້ນ ມີໄຂ່ໜ່ວຍໜຶ່ງກໍຕ້ອງປັນ ນີ້ມີຫຍັງຈົນບໍ່ມີຫຍັງກິນກໍເມຍເອົາມາໃຫ້ກິນ ແລ້ວລາວກິນ. ລາວບໍ່ໄດ້ຄິດເລີຍ ຄິດລະດູເຮົານີ້ ເຮົາຈົນເມື່ອຍ ດຳນາກໍຕ້ອງດຳນາກາງຄືນ ດູລູກແດ່ ຊ່າງແດ່. ເກີດມາໃຊ້ກຳອີ່ຫຼີເນາະ ເຮົາຕະຫຼອດເລີຍ. ຂ້ອຍວ່ານະ ອັນນີ້ກໍບໍ່ແມ່ນເວົ້າຍົວະຈັ່ງຊັ້ນຈັ່ງຊີ້ ຕາມທີ່ຂ້ອຍຄິດນີ້ ຄັນສົມມຸດວ່າເຈົ້າຕັດຂາດກັບລາວໄດ້ນີ້ ພີ່ນ້ອງຝັ່ງໄທນີ້ເພິ່ນກໍຊິເບິ່ງຢູ່ນະມາ ຂ້ອຍວ່າ. ເພິ່ນວ່າແນວໃດລາວກໍຢາກປະເຈົ້າຫັ້ນນະ. ແບບນັ້ນອ້າຍ ລາວວ່າເຂົາຊິເຮັດເຄື່ອງໃສ່ລາວນັ້ນນະ ແຕ່ເຮົາບໍ່ຮູ້ວ່າເຄື່ອງໄປຊັງ. ໃຜຊິເຮັດເຄື່ອງໃສ່? ນ້ອງນັ້ນແຫຼະເວົ້າວ່າຊິໄປເປີດໄພ້ເບິ່ງດູ ມັນເປັນແນວໃດ ເປັນແນວໃດວ່າ ຖ້າເກີດບັກຫວ່າງເຮັດຂອງໃສ່ເຮົານີ້ກໍລາວຕາຍລາວວ່າ ແຕ່ມັນແມ່ນ ຜົວເຮົາບໍ່ໄດ້ເຮັດຂອງໃສ່ເຮົາ ເຮົາມັກ ຄົນມີຄອບຄົວຕ້ອງຢູ່ດ້ວຍກັນ ເຮົາວ່າ ບໍ່ແມ່ນມາຂັດຂວາງແບບນີ້ ເຮົາວ່າ ແມ່ນຫຍັງກໍຂັດຂວາງໄປໝົດເລີຍ. ເອີ ຄົນໄດ້ລູກໄດ້ເຕົ້ານຳກັນລະເນາະ. ແມ່ນ ບໍ່ຄິດບໍ່ ພໍ່ເຮົາກັບແມ່ເຮົາມັກກັນ ໃຫ້ປະນຳດຽວກັນ ມັນປະບໍ່ໄດ້ອ້າຍເອີຍ. ແມ່ນແລ້ວ. ເຮົາວ່າຈັ່ງແມ່ນບໍ່ຄິດສົງສານລູກ ບໍ່ຄິດສົງສານຜີເລີຍ ເວົ້າແນວໃດກໍຊ່ຳໝູຊ່ຳໝາ ເຮົາຈົນບໍ່ແພ້ມັນເວົ້ານັ້ນ. ວ່າເຮົາໄປເຮັດຄອນເທັນເດີນຂໍທານວ່າ ມັນບໍ່ແມ່ນ ເຮົາທຸກອີ່ຫຼີ ເຮົາວ່າ. ວ່າຢູ່ລາວນະ ເຈົ້າຄືມື່ນວ່າ ຢູ່ລາວນະວ່າເຮັດຄອນເທັນຊື່ ໆ. ແມ່ນ ເວົ້າສົມຮູ້ຮ່ວມຄິດນຳພວກຊຸມອ້າຍນີ້ແຫຼະ ເຮົາວ່າມັນບໍ່ແມ່ນ ເຮົາວ່າ ຢ່າເວົ້າລາວ ເຮົາວ່າ ເວົ້າເຮົາຜູ້ດຽວນີ້ ເຮົາວ່າ ຂອງເຮົາທຸກອີ່ຫຼີ ເຮົາວ່າ. ວ່າອັນຮ່ວມມືກັນກັບຢູທູບ. ແມ່ນ ເວົ້າເຮົາສົມຮູ້ຮ່ວມຄິດ ປັນເງິນກັນວ່າ ປັນເງິນບໍ່ຖືກກັນກໍຜິດກັນວ່າ ຕຳຫຼວດຈັບສົ່ງມາວ່າ ລາວເວົ້າແບບນັ້ນ. ເຮົາວ່າບໍ່ແມ່ນ ເຮົາວ່າ ຄັນແມ່ນເດ້ ເຮົາວ່າບໍ່ແມ່ນ ຢ່າເວົ້າໃຫ້ເຂົາເສຍຫາຍ ເຮົາບອກແລ້ວນ້ອງ. ໂດຍ. ເຮົາຈົນບໍ່ເປັນປາກເຮົາອ້າຍເອີຍ ມີແຕ່ຄົນດ່າ ມີແຕ່ຄົນວ່າ ມີແຕ່ຄົນອັບອາຍ ເຮົາວ່າອັບອາຍເຮັດຫຍັງ ເຮົາວ່າອັບອາຍແທນເຮົາ ເຮົາວ່າ ເຮົາບໍ່ໄດ້ກິນເຂົ້າເຈົ້າໃດ ເຮົາວ່າ. ຄົນບໍ່ໄດ້ກິນເຂົ້າມັນບໍ່ຈັກທາງອອກເນາະ. ແມ່ນອ້າຍເອີຍ. ຊິເຮັດແນວໃດ ຈະເຮັດແນວໃດ ມັນຊິໄດ້ ໃຜກໍຢາກເປັນແບບເຮົານີ້ ແມ່ນໃຜກໍຢາກໄດ້ລວຍໝົດທັງນັ້ນແຫຼະ. ຄົນເຮົາຖ້າເລືອກໄດ້ມັນກໍຢາກລວຍເບິດທຸກຄົນຫັ້ນລະ. ແມ່ນ ເຮົາໄປເລືອກບໍ່ໄດ້ ເຮົາຈັກບາບຈັກເວນກຳໄປຊ່າງເຮັດແບບນີ້ໃສ່ເຮົາ. ຂ້ອຍກໍຈັກຊິເຮັດຈັ່ງໃດ ມີແຕ່ວ່າອົດທົນ ພູດຄຸຍກັນເບິ່ງ ມີຫຍັງຈັ່ງອັນນັ້ນເດີ ຈັ່ງລົມກັນເດີ ສາວໂລຈະນາ. ມີຫຍັງ ໂດຍ ຈັ່ງໂທບອກຂ້ອຍເດີ ຂ້ອຍກໍຊິຫາວິທີຊ່ອຍເຫຼືອຢູ່. ໂດຍ ອ້າຍເອີຍ ຂອບໃຈເດີອ້າຍ. ໂດຍ ຄັນສົມມຸດວ່າແນວໃດກໍບໍ່ຫວັງຢາກເລີກ ຢາກເລີກ ຄັນສົມມຸດລາວມີເງິນລາວໜີມາກໍ ເຈົ້າກໍ ຂ້ອຍຊິສົ່ງອັນການຕິດຕໍ່ມູນລະນິທິໃຫ້ເພິ່ນອັນໄປ ອັນຊ່ວຍເຫຼືອເຈົ້າເດີ. ໂດຍ ຄັນແນວໃດ ຄັນບໍ່ເປັນຕາແລ້ວຊິໂທບອກອ້າຍເອີຍ. ໂດຍ ເອົາ ຈັ່ງໃດກໍສູ້ໆ. ໂດຍ. ກັດຟັນສູ້ຊະກ່ອນເດີ. ເອົາ ໂອເຄ ເປັນຈັ່ງໃດແດ່ ໄດ້ອັນຟັງເລື່ອງລາວແລ້ວກໍ ຈັກຊິເຮັດຈັ່ງໃດຕໍ່ເນາະພີ່ນ້ອງ. ຕາມທີ່ບ່າວບອດຄິດວ່າດຽວນີ້ນະ ບ່າວຫວັງນີ້ ເວົ້າງ່າຍໆຊະ ລາວບໍ່ກຸ້ມລູກກຸ້ມເມຍ ບ່າວຫວັງນີ້ແຫຼະ ລາວນະຄິດຮອດຢູ່ບ້ານ ຄົນ ເວົ້າງ່າຍໆຊະ ເວົ້າຕົງໆ ຄົນບໍ່ຂະຫຍັນ ໜັກບໍ່ເອົາ ເບົາບໍ່ສູ້ ຕາມທີ່ສັງເກດເບິ່ງ ຈັ່ງບໍ່ກຸ້ມລູກກຸ້ມເມຍ ໃຫ້ເມຍໄປຂໍທານມາສູ່ກິນ ຢູ່ພີ້ກໍໄດ້. ເນາະ. ອັນນີ້ກໍບໍ່ໄດ້ພ້ອມພຸ້ນພຽງພີ້ ຈາກທີ່ເຮົາສັງເກດເບິ່ງຫັ້ນນະ ໃຫ້ເມຍໄປຂໍເຂົ້າມາສູ່ກິນຢູ່ບ້ານເຮົາກໍໄດ້ ໄປພຸ້ນລະໂຕເອງໄດ້ທຳງານສູ່ເມຍກິນລະ ບໍ່ຢາກເຮັດ ຈະວ່າຢາກປະມາກໍເປັນໄປໄດ້. ສາວລົດຈະນາລະ ເຮັດຈັ່ງໃດລະເນາະ? ໃນເມື່ອເປັນແບບນີ້ ຝາກພີ່ນ້ອງແຖວໃກ້ແຫຼະພີ່ນ້ອງເອີຍ ໃຫ້ຍື່ນມືເຂົ້າໄປຊ່ອຍເພິ່ນແດ່ ພີ່ນ້ອງຊາວໄທ ເພາະວ່າອັນນັ້ນນະມັນເປັນຄົນໄທ ລະຄັນລາວຄິດສັ້ນຂ້າຕົວຕາຍຂຶ້ນມາມື້ໃດມື້ໜຶ່ງນະພີ່ນ້ອງ ບໍ່ຢາກຄິດສະພາບເລີຍ ເດັກໆ ຊິກິນຢູ່ຈັ່ງໃດຫັ້ນນະ ໃນເມື່ອເກີດມາສີ່ຄົນນ້ອຍໆ ສ່ຳກັນ. ຮະ ພີ່ນ້ອງເອີຍ ກໍໂອເຄ ຄລິບນີ້ກໍຊິຈົບຄລິບສ່ຳນີ້ແລ້ວເນາະ. ມີຫຍັງຄືບໜ້າ ຫຼືວ່າຈັ່ງໃດກໍຊິໄດ້ແຈ້ງ FC ອີກທີໜຶ່ງ ເພາະວ່າທາງສາວລົດຈະນາເພິ່ນວ່າມີຫຍັງເພິ່ນຊິໂທມາ. ເຮົາບໍ່ໄດ້ເປັນຜູ້ໂທໄປເດ້ພີ່ນ້ອງເອີຍ ເພິ່ນໂທມາຫາ ເພິ່ນບໍ່ມີບ່ອນລະບາຍ ເພິ່ນລະໂທມາພີ່ນ້ອງເອີຍ. ບ່າວບອດກະເຄີຍໄປຍື່ນມືຊ່ວຍເຫຼືອເພິ່ນນະ ເພິ່ນກະເລີຍຄິດເຫັນເຮົາ ເພາະວ່າເພິ່ນບໍ່ມີທີ່ເພິ່ງ ກະຄືເພິ່ນເລົ່າໃຫ້ຟັງຫັ້ນລະພີ່ນ້ອງເອີຍ. ເອົາ ໂອເຄພີ່ນ້ອງເອີຍ ຄລິບນີ້ກະຊິຂໍຈົບຄລິບລົງສ່ຳນີ້ລະເນາະ. ຈັ່ງໃດກໍຂໍໃຫ້ FC ທຸກທ່ານເປັນກຳລັງໃຈ ກົດໄລກົດແຊ ແລະກໍຂໍໃຫ້ທຸກທ່ານຢູ່ດີມີແຮງ ສຸກກາຍສະບາຍໃຈເດີ ພໍ່ແມ່ພີ່ນ້ອງ FC ເບິດສູ່ຄູ່ສູ່ຄົນ. ສຳບາຍດີ ຄລິບໜ້າຈັ່ງພົບພໍ້ກັນໃໝ່ເນາະ.